ບ້ານນອກ ບໍ່ໄດ້ເຂົ້າໃນເມືອງ ພີ່ນ້ອງເອີຍ. ດີເຊວ B7 ລົດຫຼາຍໆມາຈອດ. ໂອ້ໂຕ ແບບນີ້ທຸລະກິດກໍເດີນດີແລ້ວບັດນີ້. ມັນລະບໍ່ຮູ້ວ່າຢູ່ຈຸດໃດຂອງເມືອງມຸກດາຫານເນາະ. ຈານລະ 50 ບາດໄທ ປະມານ 35,000 ກີບ. ໂອ້ ສະບາຍດີອີກຄັ້ງໜຶ່ງ. ມື້ນີ້ເຮົາຈະມາເລາະເບິ່ງຫ້າງ. ຫ້າງອັນນີ້ສ່ວນມາກເຂົາຂາຍວັດສະດຸ ສ່ວນຫຼາຍຂາຍວັດສະດຸ. ເອີຍ ແລ້ວເຮົາເຂົ້າທາງໃດ? ຊິໄປເບິ່ງອຸປະກອນກອງ. ໂອ້ ບ້ານນອກ ບໍ່ໄດ້ເຂົ້າໃນເມືອງ ພີ່ນ້ອງເອີຍ. ໄປເລາະເບິ່ງອຸປະກອນກອງ. ทัวร์สาลิบุตรนี่จะขายตอนไหน ขายตั้งแต่เมื่อวาน 6 โมงเมื่อวานเหรอ อ๋อ ขาย ໂອ້ ສິນຄ້າຫຼາກຫຼາຍເລີຍເນາະ. ສ່ວນຫຼາຍອຸປະກອນກໍ່ສ້າງ ຈະຂາຍອຸປະກອນກໍ່ສ້າງສ່ວນຫຼາຍ. ອໍ ດຽວເຮົາຈະໄປເບິ່ງອັນອຸປະກອນກ່ຽວກັບກ້ອງຖ່າຍຮູບຖ່າຍຫຍັງນີ້. ໂອ້ ນີ້ ອັນນີ້ຢູ່ນີ້ຄົບໝົດເລີຍເນາະ. ໂອ້ ນີ້ເປັນຫຍ້າທົ່ງຫຍ້າທຽມ ຜ້າກັນແສງ ຜ້າບັດ ຜ້າຫຍັງ. ໂອ້ ບັນດາກ້ອງວົງຈອນປິດຢູ່ແຖວນີ້. ສະຫວັດດີ. ຢາກໄດ້ອຸປະກອນກ້ອງຖ່າຍຮູບແບບນີ້ຫັ້ນນະ ຢູ່ນີ້ກໍມີຂາຍບໍ່? ບໍ່ມີຂາຍ. ອໍ ສ່ວນມາກຈະບໍ່ມີເລີຍ. ສ່ວນຫຼາຍກ້ອງວົງຈອນປິດກັບໂຄມໄຟເນາະ. ແມ່ນຄັບ ຈະເປັນກ້ອງວົງຈອນປິດກັບໂຄມໄຟ ສາຍຟົງສາຍໄຟຄັບ. ອໍ ຄັບ ກ່ຽວກັບອຸປະກອນການກໍ່ສ້າງເນາະ ຄັບ ສ່ວນມາກ. ແມ່ນຄັບ ຄັບ ຖືກຕ້ອງຄັບ. ໂດຍ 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 ຂອບຄຸນເດີ. ຄັບ. ອໍ ຍາວເລີຍ. ມີຮອດເຄື່ອງເຟີນີເຈີຢູ່ນີ້. ໂອ້ ໂຊລາເຊວ ໂຕນີ້ 1,580 ບາດ ຊຸດບັກໃຫຍ່. ຄົບເລີຍເຄື່ອງໂທລະທັດ ທີວອກ ທີວີ ເຕົາໄມໂຄຣເວບ. ເຢັນສະບາຍເລີຍ. ຕູ້ນີ້ຄັກເນາະ ພັນປາຍ. ໂຕແຮງລາຄາຖືກຕົວນີ້ 393 ບາດ. ກວ້າງ ກວ້າງຄັກອະເລີຍ. ໂອ້ ຖັງນີ້ 2880 ບາດ ຕົວນີ້. ຖັງຂີ້ເຫຍື້ອ ຕົວນີ້ 2014 ບາດ ຕົວນີ້ 600 ກວ່າບາດ. ໂອ້ ຖັງບັກໃຫຍ່ເນາະ ຖັງໃສ່ຂີ້ເຫຍື້ອ. 900. 983 ບາດຕົວນີ້. ໂຕນີ້ເທົ່າໃດນີ້? ລາຄາປົກກະຕິ 1580 ບາດ ແຕ່ເພິ່ນລົດລາຄາເດ້ນີ້. ໂອ້ ໂຕນີ້ຖັງໃຫຍ່ 1680 ບາດ 240 ລິດ. ໂອ້ 1680. ຕົວນີ້ກໍ 1680 ຄືກັນ. ຂະຫຍະອັນຕະລາຍຢູ່ບ່ອນນີ້ 1700. ໂອ້ ຕົວນີ້ແພງກວ່າໝູ່ເນາະ 780 ບາດ. ເພິ່ນເຮັດຫ້າງກວ້າງຄັກອີ່ຫຼີເນາະ. ມັນເປັນສູນລວມວັດສະດຸກໍ່ສ້າງ. ດຽວເບິ່ງບັນຍາກາດທາງນີ້. ໂອ້ ທາງນີ້ສະຫວ່າງຄັກນະ ແຈ້ງຄັກເລີຍທາງນີ້. 1780 ບາດ ໂຕນີ້ 1680 ບາດ. 1680 ບາດ 800 ໂຕນີ້ 983 ບາດ 628 ບາດ. ໂຕນີ້ແພງເລີຍໂຕນີ້ເນາະ. ປາດໂທ້ 2014 ບາດ ຕົກເປັນເງິນລາວກໍຢູ່ທີ່ລ້ານສາມ ປະມານ 1,300,000 ກີບ. ລົດ ບໍ່ຮູ້ວ່າລົດລູກຄ້າ ຫຼື ລົດພະນັກງານຢູ່ຫັ້ນ ຫຼາຍ ຈອດເປັນແຖວຢູ່. ເພິ່ນມີບ່ອນໃຫ້ຈອດລົດຄັກອີ່ຫຼີ ກວ້າງຂວາງຄັກຢູ່ນີ້. ລົດຄັນນີ້ແຕ່ງຄັກ ງາມ. ປ້າ ເມືອງມຸກດາຫານນີ້ກວ້າງໃຫຍ່ເນາະ ພີ່ນ້ອງເນາະ. ເອົ້າ ພີ່ນ້ອງທ່ານໃດທີ່ຢູ່ມຸກດາຫານ ຫຼືວ່າເຄີຍມາມຸກດາຫານນີ້ ຊ່ອຍຄອມເມັນຢູ່ກ້ອງໃຕ້ຄລິບແດ່ເດີ ວ່າເປັນຈັ່ງໃດ. ໂອ້ ຫ້າງເພິ່ນໃຫຍ່ຄັກເລີຍ. ຢູ່ແປກັບເສັ້ນທາງໃຫຍ່ ເສັ້ນທາງຫຼວງເລີຍ. ນີ້ ເສັ້ນທາງນີ້ຊິແລ່ນໄປໃສ່ວັດພູມະໂນລົມເລີຍ. ໂອ້ ເດີ່ນຕົວນີ້ກໍກວ້າງເລີຍ ລານຕົວນີ້ ລານອັນນີ້ກວ້າງຄັກເລີຍ. ຈອດລົດໄດ້ເປັນ 100 ຄັນ 200 ຄັນພຸ້ນລະນີ້. ພວກທີມງານຍັງໄປຫາຊື້ຂອງຢູ່ເດ້ ຍັງລໍຖ້າທີມງານ ເຂົາເຈົ້າມາຫາຊື້ຂອງໃຊ້ຂອງສອຍ ຂໍມານຳເຂົາເຈົ້າ ກະເທີນເຂົາມາລະ ບໍ່ໄດ້ເສຍເງິນຄ່າລົດຈັກບາດ ບໍ່ລະ ຂໍຕິດລົດນຳເຂົາເຈົ້າມາ ເສຍເງິນແຕ່ຄ່າທີ່ພັກ ແລ້ວກະຄ່າອາຫານ ແລ້ວກະຄ່າຈ້ຳພາສປອດຫຍັງຕ່າງໆແຫຼະຢູ່ດ່ານ. ນ້ຳມັນແກັສໂຊຮໍ E20 ດີເຊວ B7. ມື້ນັ້ນນະເຕີມ 650,000 ເບິ່ງ ໄດ້ 13 ລິດເຄິ່ງນີ້ເດີ ໄດ້ລະ. ຕອນນີ້ວະລັດຢູ່ທີ່ໜ້າເຊເວັ່ນອີເລເວັ່ນ ປ້ຳ ປຕທ ລົດຫຼາຍຫຼາຍມາຈອດ. ໂອ້ໂຕ ແບບນີ້ທຸລະກິດກໍເດີນດີແລ້ວບັດນີ້ ທັງລົດລູກຄ້າ ທັງລົດພະນັກງານບໍນີ້ເນາະ ມາຈອດເຕັມເລີຍ. ດອກເອີຍ ເຂົາເຈົ້າມາເຕີມນ້ຳມັນແລ້ວກໍແລ່ນມານີ້ເລີຍນີ້. ນີ້ ຄັນນີ້ກໍຊິເຂົ້າມາຊ່ອງຕົວນີ້ແລ້ວນີ້. ເຂົ້າມາເບິ່ງເຊເວັ່ນອີເລເວັ່ນ. ຫາແນວກິນກ່ອນ. ເຮົາໄດ້ສອງຢ່າງ. ໄປ ບັດນີ້ ໂອ້ໂຕ ຮ້ານຂາຍໝາກໄມ້ ຜົນລະໄມ້ຕາມລະດູການ ມີທັງໝາກໂມ ໝາກແຕງ ໝາກທຸລົກທຸລຽນ ຄົບເລີຍ. ຕົວນັ້ນແມ່ນຫຍັງ? ຕົວນັ້ນຕະຫຼາດບໍ່? ຕົວນັ້ນຕະຫຼາດບໍ່ນະ? ຄືຊິແມ່ນຕະຫຼາດເນາະ. ອໍ ບ່ອນຂົນສົ່ງເຂົາ. ຕົວນີ້ຮ້ານຂາຍປຸຍ ຮ້ານຂາຍປຸຍໃສ່. ໂອ້ ສວນຫຍັງອັນນີ້? ນີ້ບໍ່ລັດມາລໍຖ້າເຂົາເຈົ້າມາຊື້ຫຼອດໄຟບໍ ກ່ຽວກັບລົດຍົນນີ້ແຫຼະ ຢູ່ຮ້ານ ບໍ່ຮູ້ວ່າຢູ່ຈຸດໃດ ມັນລະບໍ່ຮູ້ວ່າຢູ່ຈຸດໃດຂອງເມືອງມຸກດາຫານເນາະ. ຮູ້ແຕ່ວ່າສະຖານທີ່ແຖວນີ້ນີ້ມີທາງສີ່ເລນ ມີສີ່ເລນທັງໝົດ ໄປສອງມາສອງ. ລົດກຳລັງຫຼາຍໆ ລົດບັນທຸກກະແລ່ນໄດ້ສາຍນີ້ນະ. ນີ້ຢູ່ຫວ່າງອັນນັ້ນ ຍັງຮ້ານມຸກດາຫານມໍເຕີ ລຳພັນມໍເຕີ ໄດນາໂມ. ໄປ ເດີນທາງເລາະຕໍ່ບາດນີ້. ວ້າ ເຂົາເຮັດເສົາຮົ້ວເນາະຢູ່ນີ້. ລົດກະບະປຶດ ຄົນເຂົ້າໃນລົດແລ່ນຮຽບຮ້ອຍ ປຽກແລ້ວ. ກ່ອນຈະເຂົ້າດ່ານ ຢູ່ຫົວດ່ານຈະມີຮ້ານອາຫານເນາະ ອາຫານຢູ່ໜ້າດ່ານ. ອັນນີ້ ບໍ່ເອົາດອກ ຂ້ອຍອີ່ມແລ້ວ ໝາກມ່ວງກະສຸກແລ້ວເນາະ. ລົດຫຼັ່ງຫຼາຍ ອາຫານຈານເດັດ ຜັດກະເພົາ ປາໝຶກໝູ ຈານລະ 50 ບາດໄທ ປະມານ 35,000 ກີບ ເປັນເງິນໂດລາປະມານ 1.7 ໂດລາສະຫະລັດ. ໂອ້ ລູກຄ້າເຂົ້າຫຼາຍເນາະຮ້ານນີ້. ກັບແລ້ວບາດນີ້ ກຳລັງຂ້າມຂົວສະພານແມ່ນ້ຳຂອງ ແມ່ນ້ຳໂຂງບາດນີ້. ລາລະເດີ ເມືອງມຸກດາຫານ. ເອົ້າ ມື້ໜ້າມື້ໃນມີໂອກາດຈຶ່ງມາຢ້ຽມມາຢາມໃໝ່. ໂອ້ ບໍ່ເຫັນແສງແດດເລີຍ ຝົນຊິຕົກແລ້ວມື້ນີ້ນີ້. ຕົກກໍດີ ຊິໄດ້ໄຖນາ ພໍດີມື້ນີ້ກໍໄຖນາ. ຕິດຕາມເສັ້ນທາງການເດີນທາງຂອງບ່າວລັດໄດ້ໃນຄລິບຖັດໄປ. ຂໍໃຫ້ທຸກຄົນໂຊກດີມີໄຊ ມີຄວາມສຸກໃນຊີວິດປະຈຳວັນ ແລະ ຕະຫຼອດໄປ. ຄອມເມັນສະແດງຄວາມຄິດເຫັນ. ເຈີກັນຄລິບຖັດໄປ. ຄລິບນີ້ລາທຸກຄົນໄປກ່ອນ. ສະບາຍດີ ສະຫວັດດີ ບາຍ.